Kip ramkip um CC an dawtu vialte nan dihlak lunglawm tein kan in don hna. Tlangcung hriamtlai hna nih mipi lei kan dir a hau. Dr. Sui Kam. Cheukhat tlangcung hriamtlai pawl nih kaphnih kar ah dir loin mipi kan dirpi hna le kahdohnak ah kan i tel a hau tiah Chin National Front CNF Vice Chairman Dr. Sui Khar nih a chim. Kum 22 March ni 20 ah a tlami kum 30 le kum li tlinnak Chin miphun dothlennak ni conglawmhnak puai ah Dr. Sui Khar nih onnak biatawi chimnak a ngeihmi chungin a tlawmpal te ka van chim lai. Dr. Sui Khar nih cun cheukhat tlangcung hriamtlai phu pawl cu atu kan ton cuahmahmi buainak he aa pehtlai lo bantukin a karlak ah dir in chim le rel lennak in cun mipi lei ah dir in raldo ve ding ah kan forhfial hna tiah a chim. A chim rihmi chungah tlangcung hriamtlai phu a simi CNF, KIA, KNPP, KNU le PDF hna cu hmunkhat te ah kahdohnak kan tuahṭi caah mipi thapeknak tling tein kan hmu tiah a chim fawn. Cun tlangcung hriamtlai phu pawl le mipi hriamtlai phu pawl hna cu khuapi telh loin a dang hmunhma hna ahcun mipi uknak phung sersiam le dirh a si cang tiah a chim. မှာ ပူးပေါင်းဆောင်ရွက်မှု မပြုတ်လုပ်ရန် ဖိအားပေး ကြိုးပမ်းဆောင်ရွက်ခြင်းများ ပြုလုပ်ခဲ့သော်လည်း အောင်မြင်မှု မရခဲ့ပါဘူး။ ယခုထိ ယခုအခါ ကျွန်တော်တို့ တိုင်းသားလက်နက်ကိုင်အဖွဲ့အစည်းများ အထူးသဖြင့် CNF, KIA, KNPP, KNU များနဲ့ PDF များဟာ ပူးတွဲစစ်ဆင်များ ပြုလုပ်ပြီးတော့ စစ်ကောင်စီတပ်များကို တိုက်ခိုက်နေတာကို တွေ့ရှိရမှာ ဖြစ်ပါတယ်။ ထို့အပြင် EAO များနဲ့ PDF များဟာဆိုလို့ရှိရင် ပြည်သူလူထုရဲ့ ထောက်ခံမှုကို အပြည့်အဝရရှိပြီးတော့ စစ်ကောင်စီတပ်များကမူ နိုင်ငံခြားကျူးကျော်စစ်ရန်သူသဖွယ် လူထုတွေက ပြုမှုဆက်ဆံနေတာကို ကျွန်တော်တို့ တွေ့ရမှာ ဖြစ်ပါတယ်။ စစ်ကောင်စီရဲ့ နိုင်ငံရန်တဲ့ ထိချုပ်မှုဟာ အားနည်းလာပြီးတော့ လူမှုစီးပွားဖူလုံမှု ဒီတရားဥပဒေစိုးမိုးရေးနဲ့ အခြားကိစ္စများမှာ ဒီနိုင်ငံမှာ ဖူဖျဲဖြစ်လာတယ် ကျွန်တော်တို့ တွေ့ရပါတယ်။ ကျွန်တော်တို့ တိုင်းသားလက်နက်ကိုင်အဖွဲ့အစည်းတွေနဲ့ ပြည်သူ့ကာကွယ်ရေးတပ်ဖွဲ့များကတော့ တချို့မြို့ကြီးများမှာအပ ကျန်နေမြေများကို ထိန်းချုပ်တာကြံပြီးတော့ ပြည်သူ့အုပ်ချုပ်ရေးစနစ်ကို ထူထောင်ဖွဲ့စည်းလက်ရှိတာကိုတော့ အားလုံးအသိပင်ဖြစ်ပါတယ်။ စစ်ကောင်စီဟာ မင်းမြတ်ပင်ကြိုက်ကြောက်စေကမူ ပြည်သူလူထုရဲ့ စစ်အာဏာရှင်စနစ် အမြစ်ပြတ်ချေမှုစိတ်ဓာတ် ခံယူချက်တွေက လျော့ကျမသွားဘဲ ခိုင်မာနေဆဲဖြစ်နေတဲ့ဟာကိုလည်း ဤနေရာမှာ ကျွန်တော် ပြောကြားလိုပါတယ်။ ဒါကြောင့် ဒီတော်လှန်ရေးဟာ မောင်မြင်နိုင်စာအကြောင်းလုံးဝမရှိပါဘူး။ အောင်ကိုအောင်မြင်ရလိမ့်မယ် ဖြစ်ပါတယ်။ ဒီကုန်းချုပ်အနေနဲ့ ပြောလိုတာတော့ ဒီအထက်ပေါ်ပြပါ အချိန်လေးအုပ်မှာ တော်လှန်ရေးနဲ့ ပေါင်းခြင်းမရှိတဲ့ လူထုများအနေဖြင့် တော်ဝေခြင်းမရှိဘဲနဲ့ အမှန်တရားဘက်မှာ ရပ်တည်ထောက်ခံပေးကြပါရန် တိုက်တွန်းလိုအပ်ပါတယ်။အကြောင်းမျိုးမျိုးကြောင့်စစ်ကောင်စီနဲ့ပူးပေါင်းဆောင်ရွက်နေတဲ့ပြည်သူများအနေဖြင့်လည်းစစ်ကောင်စီနဲ့လမ်းခွဲပြီးတော့အမှန်တရားဖက်တွင်ပြတ်ပြတ်သားသားရပ်တည်ကြရန်တိုက်တွန်းအပ်ပါတယ်။တချို့တိုင်းသားလက်နက်ကိုင်ဖွဲ့များဟာယခုဖြစ်နေတဲ့ပြဿနာကိုမိမိနဲ့မသက်ဆိုင်သလိုခြံစည်းရိုးခွက်ထိုင်ပြီးတော့ဘဲထိုင်မှုပြောနေမယ်အစားပြည်သူလူထုဘက်မှာရပ်တည်ပြီးတော့တိုက်ပွဲဝင်ကြဖို့ကျွန်တော်တိုက်တွန်းလိုပါတယ်။အာဆီယံအပါအဝင်နိုင်ငံတကာတိုင်းဝန်အနေဖြစ်လဲပြည်ထောင်စုမြန်မာနိုင်ငံပြဿနာကိုကြောက်ဝင်ပြင်ဆင်ပေးရန်ချုပ်ပတ်မှုပေါ်ချင်းမျိုးသားတပ်ဦးအနေနဲ့ကြိုဆိုပါတယ်။နိုင်ငံတကာအင်ရှင်နဲ့အာဆီယံများအနေဖြင့်ချိတ်ဆက်ပူးပေါင်းနိုင်မဲ့ရန်တရားတိဆောက်ရန်နဲ့စစ်ကောင်စီဗဟုပြုတ်မျိုးမဟုတ်ပဲ stakeholder အားလုံးပါဝင်တဲ့ချင်းကပ်နစ်ကိုအသုံးပြုပြီးတော့ဆောင်ရွက်လဲကျွန်တော်တိုက်တွန်းလိုပါတယ်။နိုင်ငံတကာအတိုင်းအဝန်အထူးသဖြင့်အင်နီချင်းနိုင်ငံများအနေဖြင့်လက်ရှိစစ်ကောင်စီနဲ့ဆက်ဆံနေတဲ့အနေအထားကိုပြန်လည်သုံးသပ်ပြီးတော့ပြည်သူလူထုဖက်မှပြက်ပြက်သားသားရက်တံပြောကြားလိုပါတယ်။တော်လှန်ရေးစစ်ပွဲမုတ်ချက်အောင်မြင်ရမယ်။အားလုံးကျေးဇူးတင်ပါတယ်။ CCN thawng kan chimmi a kan zohtu le thazaang a kan petu nan dihlak cungah kan i lawm tuk. Rai le ral chungin dam i zuam cio hna usih law a hnu tu ah kan i tong ṭhan te hna lai. Chun ṭha mang ṭha dih cio hna u.